ကလေးကတော့တဲ့နေရာမှာလေခမရရဲ့နှစ်ဖူးစာမြင်နဲ့မိခင်ကြီးရဲ့ချီပမိုးနဲ့ထီအောင်ကတော့ပြီပါမိခင်ကြီးခြေတော်ကလေးရှေ့ထုတ်ပြီပါဟုတ်ပြီနော်သားတို့သမီးတို့လည်းကတော့မယ်သားတို့သမီးတို့လက်ဦးချီအောင်မယ်သူတို့လည်းမဆိုင်လို့ငူငူကြီးတွေကြည့်နေကြအိုးကျေးဇူးကြီးမလားဆိုတော့မာတာမိခင်ကြီးရဲ့အဖေါ်မှာသားတို့သမီးတို့ကာယကံ
เนเซงกากามิกินพากินุยอปอมากายกันโกผิปิมมามิเกเรอัจจิติရှိတာဘောတာတို့တမီးတို့အခါလေသားအရွယ်လောက်ကမိကင်ဖากินุยရင်ွယ်ပေါ်မှာစောစကားတော့မိကင်ဖากินิกาတာတမီးတွေကိုချင်းမှုခင်းရစတော့တာတမီးတွေကစိတ်တော်တုံထားမိကင်ဖากินุยမျက်နာအားလက်တန်းနဲ့ကောက်ဖက်မိကြတယ်ကာယကံအပြစ်တွေရှိခဲ့ပါတယ် မိခင်ဖခင်တို့ရဲ့ဘောမှာမစင်အပေါ်လေးစွန့်ခဲ့မိတဲ့ကာယကံအပြစ်တွေရှိခဲ့ပါတယ်။ဝစီကံနှုတ်ဖြင့်မတိသောအွယ်နိုင်မဲသောအွယ်မှာပြန်အောင်မိတဲ့ဝစီကံအပြစ်တွေရှိပါလိမ့်မယ်။မနှောကံစိတ်ဖြင့်ပြမမိခဲ့တဲ့အပြစ်တွေရှိရင်ယနေ့မှာစ၍မိခင်ကြီးတားလို့တပီးလို့မြေလို့ဘောမှာခွန့်လို့ပေးပါ။လက်စေရထိတ်မှာမို့ ชีโกกระบามีนามคุยอ่องอ่องสุตาตุเวทนาบาลูกပြောจายินโอเลนยานีเมนยานีเมโอเลนยานีเมนยานีเมเปียเต ဆိုတဲ့တမောက်တရားကြီးနဲ့လည်းနှမ်းရှင်လို့မမီးကျယ်ဝဲမှာလည်းဆိုတဲ့တမောက်တရားကြီးနဲ့လည်းနှမ်းရှင်လို့မမီးဆက်ကြဝလာကြီးနဲ့လည်းနှမ်းရှင်လို့မမီးကြီးမားလာတယ်မိခင်ဖခင်နဲ့ကျေးဇူးအားဒါတော့တမီးတို့မဆက်ချင်နေပါမကံကောင်းဘူးဒါကြောင့်ဘာရဲ့ကောင်းစီကမတော့ကံကတော့မနဲ့အပြင်းများရှိခဲ့ပါလေခွန့်တော့ပေးပါလက်ဆွဲပြထိတ်မှာမို့ရှီကိုခရောလိုက်ရာ ဥမျိုးမြင့်သိန်းတို့ဓမ္မမို့ထွေးတို့ကြောက်ခံရအောင်ဥမျိုးမြင့်သိန်းတို့ဓမ္မမို့ထွေးတို့နှစ်ယောက်ကြောက်ခံရအောင်သားတို့တပီးတို့အဖေနဲ့အမေပဲလက်ဘုရားကြောက်ရအောင်နော်လူတကာနဲ့လူမှာဖတ်လွဲနေသလားဟင် ဖတ်လွဲနေသလားလို့ကဲဦးမျိုးမြင့်သိန်းသာသမီတွေကကြောက်တော့မေဟိုကကျွန်တော်တို့မောင်ထွန်းထွန်းနိုင်အမေဟုတ်ပြီနော်ဦးမျိုးမြင့်သိန်းသာသမီတွေကကြောက်တော့မေစုပေးရမယ်နော်လူမကြီးဒါမှမဟုတ်ထွင်းရင် သာသမီးတွေကကြောက်တော့မယ်လူမဆုပေးရမယ်ဘယ်ဆုပေးမလို့လူမဆုပေးဘုရားဆုတော်မပေးနဲ့အဲ့ဒီဆုတော်မပေးနဲ့အဲ့ဒီဆုကခမည်းတော်ကျွန်တော်တို့တာမန်လူတွေပေးကောင်းသောဆုမဟုတ်ပါရှင်တိစေကဗုဒ္ဓဖယံငယ်ပေးသောဆုပါဘုရားမောင်ထွန်းထွန်းနိုင်ဤမိခင်ကြီး လူပါကြီးမိခင်ကြီးစုပေးရမယ်နော်ဘယ်စုမှအီစုသာလင်အကောင်းဆုံးပေါ့ဘုံကြီးပါစေအသက်ရှိပါစေဟုတ်ပြီနော်အီစုသာလင်အကောင်းဆုံးပေါ့ဟုတ်တယ်နော်ကိုင်းတားတော်သမီးတို့လက်အုပ်ချီကျွဲကျဲသူကြီးမားလာစွာသောဗိဒါဘာခင်ကြီးဘောနိုင်၎င်းမွေးကျဲသူတွေကြီးမားလာစွာသောမာတာမိခင်ကြီးအဘောနိုင်၎င်း သားတို့သမီးတို့ကာယကံဝစီကံမနောကံကတော့မနဲ့ပြင်းများရှိခဲ့ပါလေခုလို့ပေးပါလက်စေပြထိတ်မှာမို့ရှိကိုကတော့ပါနီနောက်မခုရအောင်အောင်စုသာတို့ပေးသနာတော်မူပါကျွဲပါပိတာနဲ့မွေးမိမာတာသုံးချိန်ကတော့
ตาลุตะมีรุเสียอูอายุจุเสียอูกระโดดมาสรแล้วมิปานะปามาปาลุบ่ปี้บ่ตะไดนี้เลยเนาะอาสิยะทะคินอนันตไกวินเสียทะคินเจซุရှင်บ้างโนอาตะพีตาตะมีบ้างว่ากายกังสิกะมะโนกังกะตะมะเนี่ยเปญญะชิกะบะเนี่ยคุณโนไปบาละเสียเปียไถ่มามุชิโกกระโดดว่ามีนามะคู่อย่างอังสุตารุเปตนารอมูบาเสียทะคินเจซุရှင်บ้างโนขะมะต้องจริงกระโดดมั้ย ဝန္ဒနာကံဒီတေမနာကံဆရာအောင်စတုမာရီတော်ရင်သားရမတုတီတာနေမနာတိပရနေမိတဝတ္တဝတိ၆တသောနာတိမှာနတ်တနနတ်ဖြစ်ရဘသောဘောမသောယောကသောအကသုဆုဆရာသခင်နာဘင်းနဲ့နတ်တိကြောကြအုတ်ွက်စေတမနာများအပေါင်းတို့ငါတို့အထိတ်တာမဆရာမူပါမိကြောင်းတတ်တာရတ္ထဝိယုလကဝိယုပကကုဝေလာနမိလေးပါဘာဝင်သာသနာတော်စောင့်ရှောက်ကြကုန်သောသာသနာတော်စောင့်အထက်နာများပင့်မှာဖြစ်သည်တွင်အောက်နာပင်တော်ဒုသံပေးရတဲ့ထက်နာများပင့်မှာဖြစ်သ
ကေတဝမကယောင်လျံယောင်များမှာအ
ตะเบียนุงวยขยุภิงอภงพงมูเอเสโบปิวเปดอมูบาอองดอมูมะเทศินทุเมจีพระ ดาซาโบดาเตียซีโลจินจีโกเนจิกินอองตารุไบเต็งเสียคนตอธรรมะกระซ้นอาตารุอายะปายะซาบีบาปะตะไกอุเมียวเมียนเต็งตะมุมมุเทย ตามองเชียร์อ่ะตะบี้ปัดบีงวยซ้นกันเล่ยอ่ะตะบี้ปัดบีงวยซ้นกันเล่ยอ่ะมีมีนี่ตามองเชียร์อ่ะตะบี้ปัดบีงวยซ้นกันเล่ยอ่ะหอบพี่เนาะตะบี้ปัดบีงวยซ้นกันเล่ยอ่ะตะบี้ตะลงออกอดิเมชื่อดิตามองเชียร์อ่ะตะบี้ปัดบีงวยซ้นกันเล่ยมั้ยสุดတော့เมจี้တို့ လူเสียหาป่าได้ตะเมียนแลบ่บ่ป่าได้ตะเมียนแลถ่บ่เปียนเนี่ยคู่กระเดะก็ลัดโตฉี่ทาจาบ่ลูเสียมาบ่าลูกุตุเมียอูลูบ่ทินไล่บ่าเนี่ยลูเสียมาบ่าเองแลลောက်กะเลฉี่บีกระร้อซ้อมมาพะยาถ้าสุยกุตุยาบ่าเดอุ้มยุ่เมียนตึ้งโตมุมุถุยโตกะต้าหมองศีอะตะบี้ป่ายงวยซ้นกันแลจิ้นดิต้าหมองศีโกยินอุ่ตะคาปริกขะ 18年啊，哎呀，这场啥子啊？片，俺这爹娘啊，也这场啥子啊？片，恁娘么是太稳，六单八个，大的那大的啥，大的那阿妹，看待俺了吧？那个，今朝爹娘，估计别忘。对。又来个嘞，慢点。又来个。 อย่ามาเด้กูโตอย่างนี้อย่างนี้เอ้อลายังเหยียบลายังเหยียบ
Yeah,